ནང་པའི་ཆོས་སྐུལ་ཚོགས་པའི་ནང་བཞུགས་པའི་རིན་པོ་ཆེ་ལྷན་རྒྱས། མཁན་པོ་ལྷན་རྒྱས། དགེ་བཤེས་ལྷན་རྒྱས། འཕགས་པའི་དགེ་འདུན་ལྷན་རྒྱས། ཚོགས་པའི་ཚོགས་གཙོ་བཀྲ་ཤིས་དབང་རྒྱལ་གཙོས་པའི་ཚོགས་མི་ཆོས་གྲོགས་མི་མང་ལྷན་རྒྱས་ཚང་མ་ལ་ཇུ་ལེ། ཐོ་རེ་ཉི་མའི་གཟའ་སྐར་འཕྲོད་སྦྱོར་རི་སྐོར་ལ་བསྡུས་པ་ཞིག་ཞུ་ཡིན་ཇུ། ཐོ་རེ་ཟླ་བ་3པའི་གནམ་གང་ཡིན་ནོག། གཟའ་མིག་དམར། སྤྱི་ཟླ་མེ་ཏ་རིག་27། ཊིའུས་ཌེ། ཐོ་རེ་སྐར་མ་སྨིན་དྲུག་འདུག་ཇུ། འཕྲོད་པོ་མེ་གཉིས་འཕྲད་འདུག། མེ་གཉིས་འཕྲད་པ་འཕེལ་འགྱུར་སྦྱོར། འཕེལ་འགྱུར་སྦྱོར་བ་གཟའ་སྒོ་རྙེད་ཟེར་རེ། འཕྲོད་རྒྱལ་ལ་འདུག་ཇུ། ཡང་ཐོ་རེ་རྟེན་འབྲེལ་རྒ་ཤི། ཉི་མ་ལྕགས་ལུག། ཉིན་སྤར་གིན། ཉིན་སྨེ་དྲུག་དཀར་འདུག། ཐོ་རེ་ས་བདག་གཟིམ་ཕུང་འདུག་ཇུ། ཕི་ཏོག་ཆུ་ཚོད་3པ་ཚུགས་པ། ཡང་ཐོ་རེ་13སྤྱིའི་གནམ་སྒོ་ཡིན་ནོག། ལས་དང་བྱ་བ་གལ་ཆེ་ངོ་འཛེམ་དགོས་ཤེས་ཡིན་ནོག། ཡང་ཐོ་རེ་མེ་ལྷ་མེད་པ་ནོག་ཇུ། ཡང་ཀླུ་ཐེབས་པོ་ཐོ་རེ་སྔ་ཏོག་ཆུ་ཚོད་8ནང་མི་ནཊ་12ཚུགས་པ་འདུག་ཇུ། ཡང་ཐོ་རེ་གཟའ་མིག་དམར་ནང་མར་ངོ་སྐྱོད་པ་སང་དར་ལྕོག་སྤར་ཅེས་པོ་འཛེམ་དགོས་ཤེས་ཡིན་ནོག་ལེ། ཐོ་རེ་ཉི་མའི་གཟའ་སྐར་འཕྲོད་སྦྱོར་རི་སྐོར་ལ་བསྡུས་པ་ཞིག་ཞུས་སེན་ཇུ། ཞིབ་གསལ་རང་རང་ཡུལ་ལི་དབོན་པོ་རྩིས་པ་རྣམས་ནང་བསྟུན་ན་མཛད། ཚང་མ་ལ་ཇུ་ལེ།